ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ፣ እግል ዮም 18 ዲሰምበር ሰነት 2021 ዱሉይ ለሀለ አክባር ልቀርብ እግልኩም አድም ሳልሕ ሐሪሽ። ከሰልፍ ክመ ልሙድ ዐበይ ርእስ አክባር። ዮም እበ ገብአ ፍሑሳት ላቦራቶሪ 22 መዋጥኒን ኮሮና ቫይረስ ክምሰል ረክበዮም ተአከደ። ልጅነት መሕበር ወጠን አዋልድ አንሳት ኤረትርያ ናይ ሖል ወራታት ሸቅላት ጌምም ወስታት ሐዲስ ተፈግር። እት ፍልፍል ሰለሙነ ወደንጎሎ ለህሌት ሕዝዐት ዲብ ተዋብ ንህብ ወዐቦት ስያሐት ተረት ዛይደት ተገደ ክምሰል ህሌት ሸርሐ። አሜሪካ እት ክል ምዕል ዝያድ 100,000 መዋጥኒነ ኮሮና ቫይረስ ረክቦም ክምሰል ሀላ ተአመረ። ካሜሩን እብ ሰበብ ነዐር ዝያድ 100,000 አዳም ሸዕተረ። ቻይና እብ መቅደረት ኖሳ ትሸቅያ ለህሌት ባክረት መዋሰላት ጥውር ጀርበ ናይረት ወዴት እግላ። ምን አርእስ አክባር ዲብ ተፋሲሉ። ዮም ዲብ መራክዝ ክልኩል ወመርመራታት አቃሊም ምግብ፣ ግብለት ጋሽ ባርካ ወግብለት በሐር ቀያሕ እበ ገብአ ፍሑሳት ላቦራቶሪ 22 መዋጥኒን ኮሮና ቫይረስ ክምሰል ረክበዮም ተአከደ። ህቶም ህዬ ሰማን ምን አቅሊም ምግብ በህለት ክልኦት ምን መርከዝ ክልኩል፣ ስስ ህዬ ምን መራክዝ መርመራታት ገብኦ ዲብ ህለው፣ ክልኦት ምን ማይ ጭሆት፣ ኦር ኦሮት ህዬ ምን መዐስከር ደንደን፣ ገጀረት፣ ምግብ መዲነት ወማይ ተመናይ፣ ክልኦት ምን መርከዝ መርመራ አቅሊም ጋሽ ባርከ ባርንቶ፣ ምን አቅሊም ግብለት ህዬ 11 ነፈር፣ ህቶም ህዬ ክልኦት ምን ደቀምሐሬ፣ ኦር ኦሮት ህዬ ምን ማይ ድማ፣ ዐዲ ቀይሕ፣ ዐረዛ፣ ሰንዐፌ፣ እምነ ሐይሊ፣ አርበዕ ምን መንደፈራ፣ ክምሰልሁመ ኦሮት ምን ቡሬ አቅሊም ግብለት በሐር ቀያሕ ቶም። እሊ ክእነ ዲብ ሀለ ቫይረስ ኮሮና እንዴ ረክበዮም እት እስብዳልያት መራዐየት ዓፍየት ገብእ እግሎም ለዐለት 13 ምን አቅሊም ምግብ፣ ሰማን ህዬ ምን አቅሊም ግብለት እብ ዓመት 21 መዋጥን እንዴ ሐየው ልሳርሖ ዲብ ህለው፣ ወድ 64 ሰነት እናስ ምን አቅሊም ምግብ ህዬ ትወፋ። እብ አሳስ እሊ፣ ዓም ዕልብ ናይላ ኮሮና ቫይረስ ላረክበዮም መዋጥኒን አስክ እለ ዮመተ 7753 ባጽሕ ህላ። 7542 ምን እሎም እንዴ ሐየው ላሳርሐው፣ 68 ላትወፈው፣ 143 ህዬ አስክ እለ ዲብ እስብዳልያት ልትዓለጆ ለህለው ቶም። ውዛረት ዓፍየት 18 ዲሰምበር ሰነት 2021። ልጅነት ተንፊዝየት መሕበር ወጠን አዋልድ አንሳት ኤረትርያ ወራታት ሸቀላ እግል ጌመሞት ወሐዲስ ስታት ሰነት 2022 እግል አፍገሮት፣ እት ዮም 16 ወ17 ዲሰምበር እት መክተብ መርከዚ መሕበር ወጠን አዋልድ አንሳት ኤረትርያ አጅተምዐት። ርኢሰት ለመሕበር አሰይዳ ተካ ተስፋሚካኤል እታ ህድግ፣ እብ ሰበብ ገሽለት ኮቪድ 19 ለተዐንቀፈ በራምጃት ሰነት 2020፣ ሰነት 2021 ናይ አቃሊም ወዲብ ካርጅ ለሀላ ተጀመዓት ጌማም እንዴ ገብአቱ፣ ለኢተመ በራምጅ እብ ሐዲስ እግል ለሐሶሴ ወበራምጅ ሐዲስ እግል ልትሰተት ክምሰልቱ ሐበረት። እትሊ እግል 12 ኢነቱ ገብእ ለሀለ ርቱብ እጅትማዕ ልጅነት ተንፊዝየት ናይለ መሕበር፣ እብ ክሱስ ለትሸቀ አሽቃል ወፍግሪቱ፣ ሄራር መትነዛም ሻባት፣ ፈዛዐት አንሳት አንፋር እግል ትትወቀል ለገብእ ጸገም፣ ረበዮት ከዋድር፣ መቅደረት አንሳት ዲብ እቅትሳድ እግል ትትወቀል ለትሸቀ በራምጃት ዐማር ወብዕድ አርእስ ዲቡ ንቃሽ ፋይሕ ገብአ። እብ ኩለን አቃሊም ለአትቀደመ ተቃሪር መሻረከት አንሳት ዲብ ወራታት ዐማር ወበራምጅ መዳፍዐት እግል አዋልድ አንሳት ለትሀየበ ተእሂላት፣ ፈሀም አዋልድ ዲብ መጃላት ተዕሊም ዐቦት ክምሰል አርአ ወክም ፍገሪቱ መሻረከተን ክምሰል ዜደት ሸርሐ። እምበል እሊመ እተ ትቀደመ ተቃሪር እብ መንጠቀት ሳዋ ወመአሰሳት ተዕሊም ውቁል ህዬ፣ ርሒብ ሲምናራት ስያሰት፣ ተዕሊም ወአትፋዝዖት ክምሰል ገብአ ተሐበረ። እት ካርጅ ለነብር ተጀምዓት ህዬ፣ እብ ሰበብ ኮቪድ 19 እግል ልትሰርገል ለትሰተተ በራምጃት ምንመ ተዐንቀፈ፣ ኩሉ ዲብ ካርጅ ለሀላ ተጀምዓት እግል መዳፍዐት ኮሮና ቫይረስ ወወጠንያይ በራምጃት መዳፍዐት ተረት ዛይደት ክምሰል አርአ ትወደሐ። መሽተርከት ናይለ ህድግ እተ ትቀደመ ተቃሪር ጎማት ፋይሐት ሐቆለ ወደያ ስታት ሽቅል ሐዲስ ቀደመያ። እት ምዴርየት ግንዳዕ እብ ዓመት ዲብ ፍልፍል ሰለሙና ወደንጎሎ ህዬ ፍንቱይ ለህሌት ሕዝዐት ዐቦት ስያሐት ዛይደት ተረት ተአገደ ክምሰል ህሌት ሸርሐ። ለዲብ ተዋብ ንህብ ከድሞ ለህለው ሸባባት እተ ሀበው ረአይ፣ እብ ደረጀት እትሊ ወክድ እሊ ዲብ ዘመናይ ቀፎ እንደ ተዐደው፣ ሓለት ወራታቶም ዲብ ደረጀት ሰኔት ክምሰል ህሌት ወድሐው። ለወጠንያይት ሕዝዐት ዲብ መደት ከረም ዲብ ክል ሖል ምን ሐምስ አቃሊም እግለ መጽአው ቴበት ንህብ፣ እስክ 4500 ዘበናይ ቀፎ ክምሰል ትትሐደር ለሸርሐው ሸባባት፣ እበ ልትሀየቦም ለሀላ መምሬሕ ወጎማት አሽቃሎም ሰኒ ከድሞ እቱ ክምሰል ህለው አፍሀመው። መስኡል እዳረት ደዋይሕ ደንጎሎ አሰይድ ዑመር ሳልሕ እብ ተረቱ፣ ፈድለ ስካን ወድወ መራዐየት ለዕጨይ ዲብ ሓለት ሰኔት ክምሰል ሀለ ዲብ ለሐብር፣ እሊ እግሉ ወዱ ለህለው ካድም እብ ዝያድ መትነዛም ክምሰል እግል ለአተላልዎ ትፋና። መስኡል ዐማር እቅትሳድ ምዴርየት ግንዳዕ አሰይድ ክዳነ ብርሃኔ ህዬ፣ ዲብ እዳረት ደዋይሕ ፍሸይ ምራራ አርበዓ ወዲብ ደንጎሎ ተሓት ህዬ 100 ዘበናይ ቀፎ ክምሰል ተህየበ ዲብ ወዴሕ፣ እሊ ህዬ ዲብ መንበሮሆም ተቅዪር ሰኒ ለለአመጽእ ክምሰልቱ አከደ። እት ምዴርየት ዔለ በርዕድ እዳረት ደዋይሕ ሐዲሽ ዐዲ ለሀለ መርከዝ ዓፍየት ዲብ ለትፈናተ አውካድ እበ ልትወጀድ እግሉ ለሀለ መሻቀዪ ወመቅደረት ሰብ ምህነት ከደማቱ ዲብ ልርሕብ መጽእ ክምሰል ሀለ ትሸርሐ። መስኡል ለመርከዝ ዓፍየት ኔርስ አለም ክብሮም እግል ኤሪና እተ ለሀበየ ሐብሬ፣ እሊ እግል አርበዕ እዳራት ደዋይሕ ወብዕድ ደገጊት ከደማት ለህይብ ለሀላ መርከዝ ዓፍየት፣ ፈሀም ስካን ዲብ መትነፍዖት ከደማት ዓፍየት እግል ልትወቀል ለወደዮ አትፋዝዖት ፍገሪቱ ሰኔት ክምሰል ትትቀየም ወደሐ። ኔርስ አለም እንደ አትላ፣ ዲበ ሐልፈው ሴዕ ወሬሕ፣ ቴስዓ እማት ዲበ መርከዝ ዓፍየት ክምሰል ወልደያ፣ እሊ ህዬ ምስለ ናይ ደዓም ዲብ ልትመጣወር እብ 25 ምእታይት ዐቦት ክምሰል አርአ ሐበረ። ኔርስ አለም ክብሮም ዲብ ደንጎበ አድመኖት ዓፍየት መጅተማዕ እግል ውዛረት ዓፍየት ሌጠ ለልተረክ ጋር ክምሰል ኢኮን፣ ሰበት ኢኮን፣ መዓወነት ሸዐብ ዲብ ኩሉ ወራታት ዓፍየት እብ ዓመት እተ ዐመሲ ለልትጸበረ ዲቡ መራክዝ እግል ብንየት ለወድዩ ወቀይ ህዬ ፍንቱይ እግል ለአተላሌ ትፋና። እት ምዴርየት ዐራዛ፣ ሴዕ አንሳት ለልትረከበ እቶም 17 ሸቃለ ሕኩመት ላቶም ሸባባት መቅደረቶም እግል ትትወቀል፣ ሜርሒት እዳረት ወቅት ባልሖት መሕገዝ ወብዕድ ለከስስ ድሩስ ተህየበው። እተ እብ መሕበር ወጠን ሸባብ ወደረሰ ኤረትርያ ለአትነዘመ እግል ሰለስ አምዕል ለተህየበ ተእሂል፣ መስኡል ፈሬዕ መሕበር ሸባባት ወደረሰ ኤረትርያ እተ ምዴርየት ሻብ አስመሮም እስቲፋኖስ እተ ለአስመዐ ከሊመት፣ መባደረት ሙደርሲን ወለተእሂል ለነስአው ሸባብ ዲብ ለሐምድ፣ ለሸባብ ዲብ አስበቆት ሰዋልፍ መጅተምዖም እብ መትሰባል እግል ልክደሞ ትፋነዮም። ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት ምዴርየት ዐራዛ አሰይድ ከበዶም ተፈሪ እብ እንክሩ፣ ለእግሉ ነስአው ተእሂል ዝያድ መስኡልየት ክምሰል ለአጸውር ዲብ ሸሬሕ፣ ሸባብ ሸቃለ እተ ንዙም ሽቅሎም ለልትረአ ነዋቅስ እዳረት ዲብ ባልሖቱ እግል ልሽቀው ትወሰ። ለተእሂል ነስአው ህዬ፣ ለድሩስ ረቶም ለወቅል ክምሰልቱ ዲብ ሸርሖ፣ እሊ ለመስል ተእሂል እግለ ብዕዳም ስነኖም እግል ልትሀየብመ ትፋነው። እብ መናሰበት ሰነት ሐዳስ፣ አዋልድ አንሳት ናይለ ሻቅያሁ ለትፈናተ ወራታት ዕፌ እት ቃዐት ሰብ ምህነት ሐርስ አቅሊም ምግብ ዲብ ዮም 17 ዲሰምበር ትከሰተ። እሊ ምን መክተብ ውዛረት ሐርስ አሰይደ ሰመረ አምለሶም ለከስተዩ ዕፌ፣ አተላላይ ናይለ እብ አዋልድ አንሳት ለልትቀደም ዕፌ ዲብ ገብእ፣ ፍገሪት ሐርስ፣ ከላት፣ ፍዕሎ፣ ክያጠት ወብዕድ ለሸምል ዐለ። መመቅርሐይት ናይለ ዕፌ አሰይደ ሰለማዊት መኮነን፣ ዮም ዓመት ለቀደመያሁ ዕፌ፣ ምነ ቀደም እለ ቀድማሁ ለዐለየ ጽበጡ ፍንቱይ ክምሰል ዐለ ሐበረት። ለዕፌ ለቀደመየ አንሳት እተ ለህበያ ሐብሬ ህዬ፣ እብ ክእነ ለመስል መትከምካም ምህነተን ወመቅደረተን እግል ለአትአምራ ለአትከሰተ እግለን አብካት ሐመደያ። ለዕፌ እስክ ዮም 23 ዲሰምበር እግል ሸዐብ ክሱት እግል ለአስምን ቱ። ሓይሳም ወሓይሳት መተቅብለት ሐቆለ መዐደይት በአክባር ካርጅ እግል አቅብለኩም ቱ። እብ ድግማን ነርሕብ ብኩም። እት አሜሪካ እብ ወግም ዲብ ክል አምዕል ዝያድ 120,000 ነፈር ኮሮና ቫይረስ ረክቦም ክምሰል ሀለ ተአከደ። ለዕልብ ዓም ቅያስ ናይለ ዛህረት ዲብ ሐድ 51 ሚልዮን እዝዩዱ ክምሰል ሀላ ለተቃሪር እብ ተውሳክ ለሐብር። እምበል እሊመ፣ ዲብ አሜሪካ እበ ገሽለት ዲብ ክል አምዕል እብ ወግም ሐድ 1300 ነፈር ክምሰል መይቶ፣ እሊ ህዬ ዕልብ ናይ ሞት ዲብ ዝያድ 850,000 ውቁሉ ክምሰል ሀላ ልትሸራሕ። ኦሚክሮን ለትሰመ ሐዲስ ቫይረስ እት 39 ደውለት ውላያት አሜሪካ ልልዐ ክምሰል ሀላ ለሸርሐ ተቃሪር፣ ለገሽለት ዝያድ ክምሰል ተአስሐብብ ዋዲሀ ክምሰል ሀላ ተአከደ። ሰልፍ ዲብ ጅምሁርየት ግብለት አፍሪቃ ለትረአ ኦሚክሮን እትሊ ወክድ እሊ እት ብዝሓት ክፍፍል ዐለም ልልዐ ክምሰል ሀላ ለተቃሪር እብ ተውሳክ ለአክድ። እት ቅብለት ካሜሩን ምን ሄለል ናይ እሊ ወሬሕ ጎና ዲብ ፍንጌ ሐረስቶት ሰብ ንዋይ ክምሰልሁመ መጀልበት ዓሳ ለአቃንጸ ነዐር ዝያድ 100,000 አንፋር ናይለ ደውለት ክምሰል ሸዕተረው፣ ምነ ባካት ለህይ ለአትረከበ ተቃሪር መነዘመት መጅልስ ቅራን ለአክድ። ለበዝሐው ምነ እረይ ለገብአው አስክ ግዋሬሆም ደውለት ጫድ ሰኩ ዲብ ህለው ለተርፈው ሑዳም ህዬ፣ ዲብ ቀበት ዐዶም ሽዕቱራም ክምሰል ህለው ለከበር እብ ተውሳክ ለአክድ። እብ ሰበብለ አስክ እለ ለኢትሀወነ ነዐር፣ ሐድ ሕምሰ ነፈር ክምሰል ቀተለው ወዝያድ 100 ክምሰል ተሓከረው ቱ ልትሸራሕ ለህለ። መሻክል ሓለት ጀው ለሰበበዩ ሕዲነ እተይ ሐርስ ወአርዛቅ ጠቢዐት አግደ አትሻካት ናይለ ነዐር ክምሰልቱ ልትሐበር ሀላ። እሊ ነዐር ሐዲስ እግለ እተ ዐድ ሰኖታት ብዞሕ ለአዶረት ኢመስኩበት ዝያድ እግል ልኬልመ ክምሰል ለደሉ ለአክዶ። ናይ ደንጎበ ከበር ቻይና። ቻይና እብ መቅደረት ኖሳ ትሸቅየ ለህሌት ዐባይ ወዘበናይት ባክረት መዋሰላት በርናምጅ ጀርቤ ናይረት ክምሰል ወዴት እግለ አተመረት። እላ 5246 መሳፍሪን እግል ትጽዐን ለትቀድር እብ ሰዳይት ቴክኖሎጂ ለትሸቄት ዘበናይት ባክረት፣ 2125 ቁረፍ ምስካብ፣ መጣዕም ክምሰልሁመ ለገረመ መትፋግዒ አካናት ክምሰል ብዲባ ትሸርሐ። እለ ለዐቤት ባክረት ምን ወሬሕ ሰብተምበር ሰነት 2023 ከደማት ታምም እግል ተሀብ ክምሰልቱ ሰብ ሰልጠት ቻይና ሕቡራም ህለው። ጠወሮት ናይ እላ የም ለአለቡ አላት ተክኖሎጂ ለትመልክ ባክረት፣ ደቅብ መቅደረት ኖስ ቻይና ለለርኤ ክምሰልቱ ልትሸረሕ ህለ። ቻይና ዲብ እቅትሳድ፣ ቴክኖሎጂ፣ ፍጥር ወብዕድ መጃላት ተጠውር ሄራር ሰኒ ተአርኤ ክምሰል ህሌት ልትአመር። ሓይሳም ወሓይሳት አክባር ቀደም አተምም፣ ርእስ አክባር እግል እድገም እግልኩም። ዮም እበ ጋፍ ፈሑሳት ላቦራቶሪ 22 መዋጥኒን ኮሮና ቫይረስ ክምሰል ረክበዮም ተአከደ። ልጅነት ተንፊዝየት ማሕበር ወጠን አዋልድ አንሳት ኤረትርያ ናውሖል ወራታት ሽቅላት ጌምም ወስታት ሐዲስ ተፈግር። እት ፍልፍል ሰለሙና ወደንጎሎ ለህሌት ሕዝዐት ዲብ ተዋብ ንህብ ወዐቦት ስያሐት ተረት ዛይደት ተገደ ክምሰል ህሌት ሸርሐ። ምን አክባር ካርጅ፣ አሜሪካ ዲብ ክል ምዕል ዝያድ 100,000 መዋጥኒነ ኮሮና ቫይረስ ረክቦም ክምሰል ሀለ ተአመረ። ካሜሩን ዲብ እብ ሰበብ ነዐር ዝያድ 100,000 አንፋር ሸዕተረው። ቻይና እብ መቅደረት ኖሰ ትሸቅያ ለህሌት ባክረት መዋሰላት ጥውር ጀርቤ ናይረት ክምሰል ወዴት እግላ ተአመረት። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ ለእግል ዮም ምሴት ዱሉይ ለዐለ አክባር እብ ዓመት እትለ እንዴ አትመምኮ እሳረሕ ምንኩም። ምሴት ኬር ወበርከት ምስል ለተሌ በራምጃትና።